ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟེང་ངི་ཤུ་རན་དེས་ཀི་སྒྲོལ་མ་ནེ་གནས་ཚུལ་གུན་སན་ན་ཛད། གླེ་རྫོང་ངི་ནང་ང་ཇལ་ཇི་ཝན་མི་ཤན་ནི་ལས་ཚེར་གུན་ཤུགས་ཅན་དང་ཉམ་པོ་གྲུལ་ལིན་ཅིག་ཏང་ནོག། ཇལ་ཤག་ཏི་བློན་པོའེ་འི་ལས་ཚེར་རི་ཕིའ་སྟོད་ད་ཛད་དོག། རྫོང་ངི་ནང་ང་ཀོ་ཝིཌ་ནད་ཡམས་ཡང་སྐྱར་རྒྱས་སིན་ཡོད་ཁན་ནི་ཀ་གྲ་སྒྲིག་གུན་ནི་གཟིགས་རྟོགས་ལེན་ཅེས་ལ་རྫོང་དཔོན་དང་ཌིས་ཊིག་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཁྲི་པའེ་ཚོགས་པ་ཞིག་བོད་ད་ཛད་དེ་ནོག། ལ་དྭགས་སི་སྐད་ཡི་གེ་ཤེས་རིག་རིག་གཞུང་སྲུང་སྐྱོབ་བི་ཐོག་ག་གམ་ཡུལ་ཚོགས་པ་དང་ཉམ་པོ་ཕྱག་ལས་ཛད་ཅེས་ལ་ལ་དྭགས་ཀལ་ཅར་ཕོ་རམ་མི་དེ་རིང་ཚོགས་པ་ཞིག་བོད་ད་ཛད་དེ་ནོག། སན་ཁན་ལྷན་རྒྱས་ཀོ་ཝིཌ་ནད་ཡམས་སི་འཇིགས་པ་ཆད་མེད་ལ་ཡོད་དེ་ནོག། ནད་ཡམས་སི་ཐག་རིང་ཞུགས་ཤེས་ལ་ཁ་ར་སལ་ཏེ་ཞུགས་ཤེས་ལག་པ་གཙང་མ་བོར་ཅེས་དང་མི་གཅིག་དང་གཅིག་གི་བར་ལ་བར་གྱང་བོར་ཅེས་སི་ཐབས་ལམ་ལ་མོ་གསུམ་ཀར་མེད་ལག་ལེན་ནི་ནང་ཁྱོང་ཛད། ཡང་ཀོ་ཝིཌ་ཝེག་སིན་ནི་ཌོས་ཉིས་ཀོ་ཀར་མེད་ལེན་ན་ཛད། ཀོ་ཝིཌ་19ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསཀ་ཡང་ན་ཁ་རས་སྐབ་ཅེས། 10་གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་གྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་ཞུགས་ས་ཛད། རང་དང་ཉམ་པོ་ཞན་མའང་སྐྱོབ་བ་ཛད། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལིང་ཤེད་ས་གནས་སི་ཧ་ནུ་པ་ཊ་ཧིན་ཇུ་ཨུར་སི་ཕན་ཇི་ལ་དང་ཝན་ལ་གམ་ཡུལ་གུན་ནི་གཟིགས་སྐོར་ཛད་དེ་འི་གམ་ཡུལ་གུན་ནི་ནང་ང་ཇལ་ཇི་ཝན་མི་ཤན་ནི་ཀ་ཡར་རྒྱས་སི་ལས་གུན་ནི་སྐྱར་ཞིབ་ཛད་དེ་ནོག། འི་ཏུས་འཐུང་ཆུའི་ལས་ཁུངས་སི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་རི་གནས་སི་ཀ་འི་གམ་ཡུལ་གུན་ནི་ནང་ང་ཆུའི་རྫིང་མེན་ལའིན་ཆུ་གོས་ཏེ་ཏང་སས་དང་ཅ་ལག་ཉོ་ཁན་གུན་ནི་སྐོར་གུན་ཤད་ད་ཛད་དོག། སྡེ་དཔོན་ནི་PWD་PHE ལེ་དང་ཁལ་ཚེ་སབ་ཌི་བི་ཞན་ནི་ལས་བྱེད་པ་གུན་ལ་ཡར་རྒྱས་སི་ལས་གུན་ནི་ནང་ང་རྒྱལ་ལ་ཅོས་ཏེ་ལས་ཅོ་ཅེས་སི་ཀ་སལ་ཏེ་ནོག། སྡེ་དཔོན་ནི་གཟིགས་སྐོར་རི་རིང་ལ་ཁལ་ཚེ་SDM། PDD ལེ། SSD ཁལ་ཚེ་PHE ལེ་དང་LDA ཨིན་ཇི་ནི་ཡར་དང་ཕིལཌ་ལས་བྱེད་པ་གུན་ཞུགས་ཏེ་ཡོད་དེ་ནོག། ལེ་རྫོང་ངི་ནང་ང་ཇལ་ཇི་ཝན་མི་ཤན་ནི་ལས་གྲུལ་ལིན་ཡོད་ཁན་བོའི་ཀ་ཇལ་ཤག་ཏི་བློན་པོ་ག་ཇེན་དར་སིང་ངི་སྟོད་ད་ཛད་དེ་ནོག། འི་གནས་སི་ནང་ང་པའིབ་ལའིན་ཏིང་ཅེས་འི་ཟུག་ལ་མོ་མ་ནོག། ཨིན་ནའང་སྐལ་ལས་གུན་ནི་འཇིགས་ན་འི་མི་ཤན་བོ་ཁོ་རང་ཅོ་ཅེས་མ་ནོག་མོལ་ཏེ་ཊུའིཊ་ཛད་དེ་ཡོད་དེ་ནོག། ཨིན་ན་བོའི་ཀ་རྫོང་དཔོན་ནི་ལས་ཁག་ལས་སྡེ་གུན་ལ་འི་ཙོགས་སི་ངོས་འཛིན་ཐོབ་ཅུག་ཅེས་ལ་འི་ལས་སྡེ་གུན་དང་འབྲེལ་ཏེ་ཕྱག་ལས་ཛད་ཁན་གུན་ནི་འབད་བརྩོན་ནི་བཞག་སྟེ་ཨིན་ནོག་མོལ་ལིན་ཅིག་དང་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡ་ཛད་དོག། ཁོང་ངི་ང་ཏང་ངི་ད་རུང་ངང་125་མགྱོགས་པ་རང་ལས་གུན་གྲུབ་གོས་ཤེས་ཡོད་དེ་ནོག། ཀ་བོའི་ཕིའ་ཨིན་ན་ཙོགས་ལ་འབད་བརྩོན་ཛད་གོས་ཤེས་ཨིན་ནོག་མོལ་ཏོག། རྫོང་དཔོན་དང་ཌིས་ཊིག་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཁྲི་པ་སྲི་ཀཱནྟ་བཱ་ལ་སཱ་ཧེབ་སུ་སེ་ལེ་རྫོང་ངི་ནང་ང་དག་ས་རིང་ལ་ཀོ་ཝིཌ་ནད་ཡམས་རྒྱས་སིན་ཡོད་ཁན་བོ་གཟིགས་ཏེ་གནས་སྟངས་གུན་ནི་གཟིགས་རྟོགས་ལེན་ཅེས་ལ་ཚོགས་པ་ཞིག་བོད་ད་ཛད་དོག། འི་ཏུས་རྫོང་དཔོན་ནི་ཁམས་བདེ་ཞབས་ཏོག་མལ་ས་ཨོག་སི་ཇན་དང་སྨན་ནི་ཐོག་ག་གྲ་སྒྲིག་གི་སྐོར་གུན་རྒྱུས་ཛད་དོག། ཡང་ཁོང་ངི་ཀོ་ཝིཌ་19ནད་ཡམས་ཡང་སྐྱར་རྒྱས་སིན་ཡོད་ཁན་བོ་ནང་ངི་ནང་བོར་ཏེ་གོས་དོམ་མི་གྲ་སྒྲིག་གུན་ཅོ་ཅེས་སི་ཀ་སལ་ཏེ་ནོག། རྫོང་དཔོན་ནི་སར་ཝེ་ལེནས་དཔོན་པོ་གུན་ནི་ཀོ་ཝིཌ་ཊེསཊ་ཊིང་དང་སར་ཝེ་ལེནས་ཅོ་ཅེས་མང་ང་ཅོ་ཅེས་སི་ཀ་སལ་ཏེ་ནོག། འི་ཏུས་ཌིས་ཊིག་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཀོ་ཝིཌ་19དམིགས་བསལ་ལི་གཟིགས་རྟོགས་ལེན་ཁན་ནི་སྡེ་ཞིག་སྐོས་ཏེ་ནོག། ཡང་མི་མང་འཛོམས་སའི་གནས་ས་དང་སློབ་གྲྭ་གུན་ནི་ནང་ང་ཀོ་ཝིཌ་19དང་འབྲེལ་ཏེ་SOP སྤེལ་ཏེ་ཡོད་ཁན་གུན་དམ་པོ་དང་ཉམ་པོ་ལག་ལེན་ཅོ་ཅུག་གོས་མོལ་ཏོག། མི་མང་འཛོམས་ཅེས་གུན་ནང་བ་ཏངས་ཏེ་ཡོད་ཁན་ནི་ནང་ལོགས་ཀ་ཀོ་ཝིཌ་པོ་ཊོ་ཀོལ་གུན་ལག་ལེན་ནང་ཁྱོང་ཅུག་གོས་ཤེས་ཨིན་ནོག་མོལ་ཏོག། ཡང་SDM གུན་ལ་རང་རང་ངི་སབ་ཌི་བི་ཞན་གུན་ནི་ནང་ང་གཟིགས་རྟོགས་བོར་ཁན་མང་ང་སྐོ་ཅེས་སི་ཀ་སལ་ཏེ་ནོག། རྫོང་དཔོན་ནི་ཁལ་ཚེ་ཅེག་པོསཊ་དང་གནམ་གྲུ་ཐང་ཀ་གཟིགས་རྟོགས་ལེན་ཅེས་སི་ཚིར་ཀ་མང་ང་དམ་པོ་ཅོ་ཅེས་སི་ཀ་སལ་ཏོག། འི་སང་སྔོན་ལ་རྫོང་ངི་ཁམས་བདེ་དཔོན་པོ་ཆེན་མོ་དང་SNM སྨན་ཁང་མེ་ཌི་ཀལ་སུ་པར་ཨིན་ཊེན་ཌེནཊ་དང་སི་ཊེཊ་སར་ཝེ་ལེནས་ཨོ་ཕི་སར་གུན་ནི་རྫོང་དཔོན་ལ་དག་ས་རིང་ལ་ཀོ་ཝིཌ་19ནི་གནས་ལུགས་ཡོད་ཁན་གུན་ཤད་ད་ཛད་ཏོག། ཡང་གྲ་སྒྲིག་ཁག་ཅན་དང་ཀོ་ཝིཌ་ཀེར་སེན་ཊར་དང་ཕེ་སི་ལི་ཊི་སེན་ཊར་ཡང་སྐྱར་བཙུགས་གོས་ཤེས་ཡོད་ཁན་ནི་ཐོག་ག་ཞུ་བ་ཛད་དེ་ནོག། ཨ་ཟ་དི་ཀ་ཨམ་རིཏ་མ་ཧོ་ཚབ་དང་འབྲེལ་ཏེ་གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ཞག་དང་ཕི་ཏོག་གི་གནས་ཚུལ་ལི་ནང་ང་སན་ཁན་མི་མང་གུན་ནི་ཕིའ་དྲི་བ་རེ་རེ་བོར་རིན་ཅིག་ཏང་ནོག། ང་ཞའི་དེ་རིང་དྲི་བ། རྒྱ་གར་ཀོ་ཝིཌ་ཝེག་སིན་ནི་ཌོས་བྱེ་བ་8འི་གྲངས་ཀའི་ཀ་ནམ་ལེབས་ཏེ་ཨིན་པིན་ཚེས་གྲངས་བྲིས་ཏེ་ཀལ་ལ་ཛད། དྲི་བ་ཡང་ལན་ཅིག་རྒྱ་གར་ཀོ་ཝིཌ་ཝེག་སིན་ནི་ཌོས་བྱེ་བ་བརྒྱད་གྲངས་ཀའི་ཀ་ནམ་ལེབས་ཏེ་ཨིན་པིན་ཚེས་གྲངས་བྲིས་ཏེ་སྐལ་ལ་མཛད། ཉེ་ཞ་རང་ལན་གུན་བདུན་ཞག་གཅིག་གི་ནང་ལོགས་ཀ་མེལ་ rnuleh123@gmail.com མེ་སེཇ་དང་ཝཊས་ཨེབ་བི་ཕི་ཡ་མོ་བཱའིལ་ནམ་བར་ 8899592994 ཡ་ཨོལ་ཨིན་ཌི་ཡ་རེ་ཌིའོ་གླེ་ཁ་བྱང་ངི་ཀ་སྐལ་ལ་མཛད། ལན་འགྲིག་ཁན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་ཁན་ལ་གསོལ་རས་ཐོབ་ཅེས་ཨིན་ནོག། ང་ཞའི་ཨོག་ཊོ་བར་ཚེས་ 30 ཞག་ག་དྲི་བ། ཆག་སིལ་མཛད་དུས་ནད་འབུ་སྲིན་མེད་ཁན་ཆ་ཅེས་སི་ཕི་ཡ་སེ་ཀེན་ཡང་ན་སྐར་ཆ་ཙམ་ཚུགས་པ་ཆག་སིལ་མཛད་དེན་བཞུགས་དགོས་ས་ནོག། ལན་ཨིན་ནོག་སེ་ཀེན་ཡང་ན་སྐར་ཆ་ 20། ཡང་ལན་འགྲིག་ཁན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་ཁན་ནོར་བུ་ཚེ་རིང་རམ་བིར་པུར་ནེ་ཨིན་ནོག། ཨི་ན་སུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་སན་ཅེས་ལ་ཕུལ་ལིན་ཅིག་དང་ཨིན། དེ་རིང་ལ་དྭགས་ཀལ་ཅར་ཕོ་རམ་མི་གླེ་རྫོང་ངི་ནང་ངི་སྒམ་ཡུལ་སོ་སོའི་ནང་ང་ཤེས་རིག་དང་འབྲེལ་ཏེ་ཚོགས་པ་གུན་ནི་འཐུས་མི་གུན་དང་མཉམ་པོ་ངོ་འཕྲོད་དེ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ཚོགས་པའི་ཚོགས་གཙོ་སྐུ་ཞབས་དངོས་གྲུབ་རྣམ་རྒྱལ་ལི་མཛད་དེ་ནོག། ཚོགས་པའི་རིང་ལ་ལ་དྭགས་ཀལ་ཅར་ཕོ་རམ་མི་དྲུང་ཆེ་ཌོག་ཊར་བསོད་ནམས་དབང་ཕྱུག་གི་ 1976 གི་ནང་ང་ལ་དྭགས་ཀལ་ཅར་ཕོ་རམ་ཚུགས་པ་ནེ་ཕར་ལ་དག་ས་ཚུགས་པ་ལས་ཚེ་སྲུལ་ཁན་དང་ཨི་ཚོགས་པ་བཙུགས་ཅེས་སི་དམིགས་གཞིའི་སྐོར་ལ་ཤད་ད་མཛད་དེ་ནོག། ཁྲི་པ་མི་ཕམ་འོད་གསལ་ལི་ལ་དྭགས་ཀལ་ཅར་ཕོ་རམ་མི་སྒམ་ཡུལ་གུན་ནི་ནང་ང་ཤེས་རིག་ཚོགས་པ་གུན་དང་མཉམ་པོ་ལ་དྭགས་སི་ནང་ང་ཤེས་རིག་ལམ་ལུགས་སྲོལ་རིག་གཞུང་ག་ཟུག་ཞིག་ག་སྐྱོབ་ཐབས་མཛད་ཉན་ཅེས་འདུག། ཏེ་ཐོག་ག་མོལ་ལ་མཛད་དེན་ཅིག། ལ་དྭགས་སི་ནང་ང་སྒམ་ཡུལ་ཚོགས་པ་གུན་རང་རང་ངི་བསམ་འཆར་དང་ལས་སྒྲུབ་ཁན་གུན་དང་མཉམ་པོ་གྱེན་ལ་བིང་ཅེས་ལ་ཞུ་བ་ཕུལ་ལ་མཛད། ཨིན་ན་དུས་ལ་ལ་དྭགས་ཀལ་ཅར་ཕོ་རམ་མི་ནང་ང་སྒྲ་རིག་པའི་དྲུང་ཆེ་ཌོག་ཊར་ཐུབ་བསྟན་ནོར་བུའི་སྐད་དང་ཡི་གེ་བོ་ཤེས་རིག་གི་རྩ་བ་ཨིན་ནོག། ཡང་ཕྲུ་གུ་དང་གཞོན་ནུ་གུན་ནི་ནང་ང་སྐད་དང་ཡི་གེ་ཐོག་ག་སྤྲོ་བ་སྐྱེ་བཅུག་ཅེས་སི་ཐབས་ལམ་ཕིང་ཅེས་ཡང་རང་སྐད་དི་ནང་ང་སློབ་སྦྱོང་ཅོ་ཁན་གུན་ནི་གཞན་སྐད་གུན་ལ་མོ་དང་མཉམ་པོ་སློབ་ཤེས་ཨིན་ནོག་མོལ་ལིན་ཅིག་དང་ཚོགས་པ་སོ་སོ་རང་རང་ངི་ལྡན་ནི་ཀ་སྐད་དང་ཡི་གེ་ཕི་ཡ་ཕྱག་ལས་མཛད་ཅེས་ཀ་ཤེད་སལ་ལ་མཛད། ཨི་དུས་ལ་དྭགས་ཀལ་ཅར་ཕོ་རམ་མི་ལབ་སྟོན་པ་རྒན་ཐུབ་བསྟན་དཔལ་ལྡན་ནི་དང་དེ་རིང་ངི་དུས་ལ་མི་གུན་ནི་ནང་ང་རང་འདོད་རྒྱལ་ཤེས་ནེ་ལ་དྭགས་སི་སྔོན་མའི་ལུགས་སྲོལ་བཟང་པོ་སྤྱོད་པ་ཡ་རབས་གུན་ཉམས་སིན་ཆག་ལ་ཐོང་ཨིན་ཅིག་དང་ཨིན་ནོག། ཡང་ད་རུང་ཨིན་ནའང་སྤྱོད་པ་ཡ་རབས་དང་ལུགས་སྲོལ་བཟང་པོ་གུན་སྐྱོབ་ཅེས་དང་སླར་གསོ་མཛད་ཅེས་སི་ནང་ང་སྒམ་ཡུལ་སོ་སོའི་ཚོགས་པ་གུན་ནི་ཁག་ཆེན་མོ་རྣམས་ཉན་ཅེས་ཨིན་ནོག་མོལ་ལ་མཛད། ཡང་ཨིན་ན་རིང་ལ་ཚོགས་གཙོ་སྐུ་ཞབས་དངོས་གྲུབ་རྣམ་རྒྱལ་ལི་ལ་དྭགས་ཀལ་ཅར་ཕོ་རམ་མི་ཨི་ཙོགས་སི་ཚོགས་པ་འབོད་ད་མཛད་ཅེས་པོ་ཐུགས་རྗེ་ཆེ་ཞུ་ཨིན་ཅིག། རིག་པའི་གནས་གུན་ཉམས་ཆག་ཆེན་ཡོད་ཁན་གུན་སྐྱོབ་ཅེས་ལ་ལས་ར་དང་བགྲོ་གླེང་གུན་གྲ་སྒྲིག་ཅོ་ཅེས་སི་བསླབ་བྱ་སལ་ལ་མཛད་དེ་ནོག། ཁྲི་པ་གཞོན་པ་རྒན་བློ་བཟང་སྙན་གྲགས་ཀྱིས་ལ་དྭགས་པ་ཁྲོམ་མི་ཕྱག་ལས་ཀ་ཟུག་ཞིག་མཛད་ཁན་ཨིན་ནའང་ལ་དྭགས་སི་སྐད་གཙང་མ་བཀོལ་ཅེས་ཀ་ཤེད་སལ་ལ་མཛད། All Ladakh Hotel and Guest House Association ནི་འཐུས་མི་ཚང་མའི་ཚོགས་པ་ཞིག་ཚོགས་ཏེ་ཐག་ཆད་རིག་ལེན་ན་མཛད་དེ་ནོག། ཨིན་ནའང་ལ་དྭགས་སི་སྐོར་ཡང་སི་བཟོ་གྲྭ་སྲུང་སྐྱོབ་ཅོ་ཅེས་སི་ཐོག་ག་ལས་སེར་སྲུལ་ཅེས། ཨི་ཐོག་ག་ 2021 ཨེབ་རིལ་ལི་ཚེས་ 28 དི་ཞག་ག་Ladakh Tourist Trade Alliance སི་སྤ་སྤེ་ཀ་ཐག་ཆད་ལེན་ཏེ་གནང་བ་སལ་ཏེ་ཨིན་ནོག། ཡང་ཨི་ནང་ང་འབྲེལ་ཡོད་ཚོགས་པ་ཚང་མའི་ཟུང་འབྲེལ་ལ་ཨི་ཐོག་ག་ལས་སེར་སྲུལ་ཅེས་སི་ཐག་ཆད་ལེན་ཏེ་ནོག། སྤ་སྤེ་གནང་བ་སལ་ཏེ་ཡོད་ཁན་ནི་ནང་ང་ལ་དྭགས་སྐོར་ཡང་སི་གཞན་དང་མི་འདྲ་བའི་གནས་ས་བོ་སྐྱོབས་ཏེ་བོར་ཅེས། གནས་སའི་མི་མང་གུན་ནི་མི་ཚེའི་འཚོ་བ་དང་ཚོང་སྡེའི་ཡན་ལག་གུན་སྐྱོབ་ཅེས། ཁོར་ཡུག་འཕྲོད་མོ་སྲུང་སྐྱོབ་དང་ཡུལ་ལྗོངས་སི་ནང་ང་སྐོར་ཡང་སི་ལས་ཁག་གི་ནང་ང་ཕི་ལོག་པ་འགྲོ་སོང་ངི་རྒྱུ་རིགས་མི་བཅུག་ཅེས་གུན་ནི་སྤ་སྤེ་གནང་བ་སལ་ཏེ་ཡོད་དེ་ནོག། ཡང་Ladakh Tourist Trade Alliance སི་གལ་ཏེ་ཕི་ལོག་པ་ཞིག་གི་འགྲོ་སོང་ངི་རྒྱུ་རིགས་ཁན་ཡ་ཕི་ལོག་པ་ས་ཀྱད་ལ་ཅེ་ཀ་བཏང་ཁན་དང་ཨམ་རེ་ལ་བྲེན་ཌི་ནང་ལོགས་ཀ་ཚོང་ལས་ཅོ་ཡོད་ན་ཏེ་གུན་ནི་རྒྱབ་འགལ་ལ་ལས་སེ་དྲག་པོ་སྲུལ་ཅེས་སི་ཐག་ཆད་ལེན་ཏེ་ནོག། ཡང་ཨི་ཐག་ཆད་ལེན་ཁན་གུན་ 2022 ཨེབ་རིལ་ལི་ཚེས་ 1 ནེ་ཕར་ལ་ལས་སེ་རེ་ན་ཁྱོང་ཅེས་ཨིན་ནོག། ཨམ་ཨཱད་མི་པར་ཊི་ཀོན་ཝེ་ནར་ཚེ་རིང་ཕུན་ཚོགས་ལས་ཚན་པ་གུན་དང་མཉམ་པོ་Ladakh University Vice Chancellor S.K. Mehta དང་ཐུག་སྟེ་ལ་དྭགས་ཡུ་ནི་ཝར་སི་ཊི་ནང་ང་དགེ་རྒན་ནི་གོ་གནས་སྟོང་པ་ཡོད་ཁན་གུན་སྐང་ཅེས་ལ་ཞུ་བ་ཕུལ་ཏོག། ཡང་གོ་གནས་གུན་སྐང་དུས་ལ་དྭགས་པ་རེ་ལྟོས་པ་གུན་ལ་ནང་སྐྱར་ཏེ་སལ་ཅེས་ལའང་ཞུ་བ་ཕུལ་ཏོག། ཨི་དུས་ཁོང་ངི་གཞན་གོ་གནས་གུན་ནང་སྐང་དགོས་མོལ་ཏེ་ཞུ་བ་མཛད་ཏོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་སར་ཝེ་ལི་གི་ནང་བཞིན་ཁམས་བདེ་ལས་ཁུངས་ལ་དང་གླེ་ནེ་པོ་ཟི་ཊིབ་རི་པོར་ཊ་གཅིག་འཕྲོད་དེ་ནོག། ཕྱོགས་གཞན་ཞིག་ནེ་ནད་པ་བརྒྱད་རྒྱལ་ཏེ་ཕུད་དེ་ནོག། བདུན་གླེ་ནེ་དང་གཅིག་ཀར་གིལ་ནེ་ནོག། དག་ས་རིང་ལ་ལ་དྭགས་སི་ནང་ནད་པ་ 91 ཡོད་དེ་ནོག། 87 གླེ་ནེ་དང་བཞི་ཀར་གིལ་ནེ་ནོག། དང་གླེ་གནམ་གྲུ་ཐང་ཀ་བེས་པ་ 654 དང་ཁལ་ཆེ་ཅེག་པོསྚ་ཀ་བེས་པ་ 150 སྐྲིན་ནིང་ཡང་མི་ཟླ་ 201 ག་ ཀོ་བིཌ་བརྟག་དཔྱད་ཅོས་ཏེ་ནོག། འདི་སྐྱིད་དེ་མངའ་སྡེ་དབུ་སྐྱོང་བསྟན་འཛིན་ཚེ་དབང་ངི་ལ་དྭགས་གུ་བཞུགས་མངའ་སྡེ་སྲིད་སྐྱོང་གཞོན་པའི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་འདི་སྐྱིད་དེ་སབ་ཌིས་ཊྲིཀ་སྨན་ཁང་ནང་པི་ཌི་ཊི་ཤན་ཕི་ཟི་ཤན་སི་ནི་ཡར་ཨེ་སིས་ཊེནཊ་ཇུ་ནི་ཡར་ཨེ་སིས་ཊེནཊ་ཌྲའི་ཝར་དང་FMPHW་གོ་གནས་སྟོང་པ་ཡོད་མཁན་གུན་སྐང་ཅེས་དང་། འདི་སྐྱིད་དེ་སབ་ཌིས་ཊྲིཀ་སྨན་ཁང་ཕིའ་NHPC་ཕྱོགས་ནེ་ཨེམ་བུ་ལེནས་སལ་མཁན་བོ་ཁྲིག་སེ་ཁམས་བདེ་སྟོན་ན་སི་ཀ་བོར་ཏེ་ཡོད་མཁན་བོ་ལོགས་ཏེ་འདི་སྐྱིད་དེ་ཁམས་བདེ་སྟོན་ན་སི་ཕིའ་སལ་ཅེས་ལ་ཞུ་བ་ཕུལ་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན།